ཡ་ཇུ་ལེ། ང་བཀྲ་ཤིས་རིག་འཛིན་གྲུབ་ཨིན། ཏེ་ནེ་ངའི་ཕྱོགས་ནེ་ཡང་ཐུགས་རྗེ་ལེགས་འབུལ་ཅིག་ཞུ་དགོས་ཆགས་བསམ་ཚེ། ད་ཡ་ང་མཉམ་པོ་མཉམ་པོ་སྙན་ལམ་མ་ཕུལ་ཨིན། ཐུགས་རྗེ་ཆེ་ཞུས། རྒན་བསམ་གྲུབ། ཏེ་ནེ་ཤར་ཕྱོགས་པའི་རྒན་བསམ་གྲུབ་ཉེ་རང་ཏེ་ནེ་དྲི་བིན་ཡུལ་ལི་སུ་ཀུལ་ལི་སློབ་ཕྲུག་གུན་ན་ཀི་ཏབ་ཀ་པི་པེན་སིལ་སལ་ཅེས་པོ་ལ་ཏེ་ནེ་བསོད་བདེ་ཆེ་བསོད་ནམས་ཆེ་སྐལ་བ་བཟང་སྙིང་ཐག་པ་ཐུགས་རྗེ་ཆེ་ཞུས་ཨིན། ང་ཏེ་ནེ་ད་དུས་མང་པོ་ཞིག་ན་ཐུགས་རྗེ་ལེགས་འབུལ་ཅིག་མ་ཞུས་ན་མ་ན་ཡང་ཡུན་རིང་པོ་ཆ་རུག་བསམ་སེ། ད་དགུན་དུས་སི་སློབ་སྦྱོང་ཐོན་ད་དབྱར་དུས་སླེབས། ཏེ་ན་འཇག་ད་སིང་གེ་ལ་ལོག་པ་ཨམ་ལང་ཉེ་ན་ས་ལ་ནོག་ཨིན་ན་ང་དེང་དྲི་བིན་སི་སྐོར་པོ་ཞུས་ཨིན། ཏེ་ཉེ་ན་ཀ་པི་པེན་སིལ་ཏེ་ན་ཙོགས་ལ་ཝར་དི་ཙོགས་ཏེ་ན་ཙོགས་ལ་བུད་ཨ་ལེ། ཏེ་ནེ་བུད་གུན་ན་མ་རིན་གོང་ཆེན་མོ་ནོག་ཨིན་ནང་དོ་སལ་ཅེས་པོ་ལ་སྙིང་ཐག་པ་ཐུགས་རྗེ་ཆེ་བཀའ་དྲིན་ཆེ་ཞུས། མཉམ་པོ་མཉམ་པོ་རྒན་ཚེ་དབང་འབྱོར་རྒྱལ་ཉེ་རང་ཏེ་ང་ཞི་དྲི་བིན་ལ་ཏེ་དགོན་པ་སྐུ་གསུང་ཐུགས་རྟེན་གུན་ན་ཞིག་གསོ་ཕུལ་ལ་ལ་སྐྱོད་ཅེས་པོ་ལ་སྙིང་ཐག་པ་ཐུགས་རྗེ་ཆེ་ཞུས། ཨིན་ནང་གོ་རེ་རིག་སོང་། ཐུགས་རྗེ་ལེགས་འབུལ་པོ་བཟོ་སྟེ་ཞུས་ཨིན། ལོ་མང་པོ་ཞིག་ན་ཕར་ན་ཏེ་ནེ་ང་ཞི་ག་ཨི་ཙམ་ཉེ་རང་ཏེ་འོ་བརྒྱལ་རྣམས་སེ་སྐུ་གསུང་ཐུགས་རྟེན་ཏེ་ནེ་འབྱོར་ལེ་ཀན་ས་ཡི་ག་ཏེ་ནེ་ཨ་ཟུག་ཅི་ལོ་ཟུངས་མེད་ཀན་སྐུ་གསུང་ཐུགས་རྟེན་ས་བི་ལེ་བཟོ་སེ་ནོག་དོ་གུན་ན་ཉེ་རང་ཟུངས་ཕུལ་ལ་སྐྱོད་ཅེས་པོ་ལ་རྒན་ཚེ་དབང་འབྱོར་རྒྱལ་ཉེ་རང་སྙིང་ཐག་པ་ཐུགས་རྗེ་ཆེ་བཀའ་དྲིན་ཆེ་བསོད་བདེ་ཆེ་བསོད་ནམས་ཆེ་སྐལ་བ་བཟང་བཀྲ་ཤིས་བདེ་ལེགས། ཇུ་ལེ། ཐུགས་རྗེ་ཆེ། ཉེ་རང་སྐུ་ཚེ་རིང་ཞིག་ཉེ་ཞ་ཉིས་ཀའི་སྐུ་ཚེ་བརྟན་པར་ཤོག་བཀྲ་ཤིས་ཤོག་བཀྲ་ཤིས་བདེ་ལེགས། ཡ་ཇུ་ལེ། ང་བཀྲ་ཤིས་རིག་འཛིན་གྲུབ་ཨིན། སིང་གེ་ལ་ལོག་ཏེ་ངའི་ཕྱོགས་ན་བི་ཌིའོ་ཆུང་ངུན་ཅིག་ཉེ་ཞ་ཡང་གཟིགས་མཁན་ཚང་མ་གཟིགས་འབུལ་ལ་ཕུལ་ལེད། ང་དེང་ཐུགས་རྗེ་ལེགས་འབུལ་ཅིག་ཞུ་ཅེན། ཅི་ཡ་ཞུ་ན་སྤྱི་འཐུས་ཟུར་པ་ཀ་ལེ་བསོད་ནམས་རྡོ་རྗེ་ཁོང་ཡིན་ཅུང་ན་བཞུགས་སེ་ནོག་ཏེ་ཁོང་ང་ཞི་དྲི་བིན་ལ་དྲི་བིན་མ་ཚད་པའི་སིང་གེ་ལ་ལོག་ཨང་ཨིན་ནོག་ད་དེ་རིང་ང་དྲི་བིན་སྐལ་པོ་ཞུས་ཏན། དྲི་བིན་ལ་དགུན་དུས་ལ་ཊི་ཝི་ཤན་ས་ལ་མཛད་ཅེས་པོ་ལ་སྙིང་ཐག་པ་ན་ཐུགས་རྗེ་ཆེ་བཀའ་དྲིན་ཆེ་བསོད་བདེ་ཆེ་བསོད་ནམས་ཆེ་སྐལ་བ་བཟང་ཞུས། དུས་རྒྱུན་ས་ལེ་ནོག་ལོ་མང་པོ་ན་ས་ལེ་ནི་ནོག་ཏེ་ལ་ཏེ་ནེ་ཐུགས་རྗེ་ལེགས་འབུལ་ཅིག་ཞུ་དགོས་ཆགས་བསམ་པ་སང་ན་དེ་རིང་ཁོང་བཞུགས་སེ་མི་ནུག་ག་མཇལ་དར་ཅིག་ཁུར་རེ་མཇལ་ལེན་བསམ། ཏེ་ཁོང་ཁོ་རི་ཕ་ཡུལ་ལ་སྐྱོད་ཙོགས། ཏེ་ཡང་ཡུན་རིང་མོ་ཞིག་ཆ་ན་མི་འདོད་བསམ་ཡ་སུ་ཀུལ་པོ་ཟག་བེ་ཚར་རེ་ནོག་འདི་ན་ཞག་མ་15 16ཅིག་སོང་སེ་ནོག་ད་ཨིན་ནང་ཐུགས་རྗེ་ཆེ་བཀའ་དྲིན་ཆེ། དྲི་བིན་ལ་ཏེ་ནེ་ཉེ་རང་རོགས་མཛད་ཅེས་པོ་ལ་སུ་ཀུལ་ཚིག་ཅན་ནང་ཏེ་ནེ་ཡོན་ཏན་ནི་སྐུལ་མ་མཛད་ཅེས་པོ་ལ་སྙིང་ཐག་པ་ན་ཐུགས་རྗེ་ཆེ་བཀའ་དྲིན་ཆེ་བསོད་བདེ་ཆེ་བསོད་ནམས་ཆེ་སྐལ་བ་བཟང་ཞུས། ཅི་ཟེར་ན་ཉེ་རང་ཕན་ཐོགས་པོ་ཏེ་ཟེར་ན་ཞུ་དུག་པིན། ང་དགོན་པ་ཕན་ཞིག་སལ་ཏེ་དགོན་པ་སང་ད་སུ་ཀུལ་ལ་བཏང་དགོས་ཆོག་སུ་ཀུལ་ཆོག་ཤེས་ཡོན་ཏན་པོ་རྩ་བའི་དགོས་དོམ་ཡོང་དུག་ཡོན་ཏན་པོ་སྒྲུབ་ན་ཏེ་ནེ་སུ་ཀུལ་ཡོན་ཆོས་མ་ནེ་ཆོས་ཅ་ལ་ང་ད་དུས་སྐབས་ཐོབ་ཆ་ནོག་ཞུ་རུག་དོ། ཀུན་སློང་བཟང་པོ་ཡང་ཁོང་སུ་ཀུལ་ལི་ག་ཕོག་གོས་དུག་ཏེ་དེ་བོ་ལྟ་བ་བསམ་ཚུལ་ཁུར་རེ་ཁོང་མ་ན་རོགས་མ་ང་ཅན་སལ། ཡི་གེ་ཡང་གསུམ་བཞི་ཡ་ཕོག་ས་ལེ་དགུན་ན་ལྷབ་ཅེས་ཏེ་ནེ་ཡར་ལ་ཡང་ཡི་གེ་ཡང་སལ་ཅེས་ལ་ཐུགས་རྗེ་ཆེ་བཀའ་དྲིན་ཆེ་བསོད་བདེ་ཆེ་བསོད་ནམས་ཆེ་ཡ་ཁོང་ཏེ་ནེ་ཕྱག་ལས་མཛད་མཁན་ཚང་མ་ལ་སྙིང་ཐག་པ་ན་ཐུགས་རྗེ་ཆེ། རྗེས་སུ་ཡི་རང་ང་ཅ་དྲི་བིན་ཡུལ་པའི་ཕྱོགས་ན་ཚབ་ཞུས་སེ་ང་བཀྲ་ཤིས་རིག་འཛིན་དྲི་བིན་ཕྱོགས་ན་སྙིང་ཐག་པ་ན་ཐུགས་རྗེ་ཆེ་བཀའ་བསོད་ནམས་རྡོ་རྗེ་ཉེ་རང་བཀའ་དྲིན་ཆེ།